ཏེ་ནེ་ཡང་ང་ཏང་དུས་གསུམ་མི་སྡེ་ཚན་པའི་ནང་ནེ་ད་ང་ལ་མང་ང་ཏང་དུས་གསུམ་མི་ཁག་པོ་ཁྱེར་ཏེ་ནང་ཏེ་ནེ་སྡེ་ཚན་བརྒྱད་ཏེ་ན་སྤེལ་མཛད་དེ་ནོག། ད་ང་ཏང་དག་ས་ཝཱ་ར་ཎ་སི་རྒན་པདྨའི་རྒྱལ་མཚན་ནེ་ཏེ་ནེ་ང་ཏང་སྐད་ཡིག་གི་ནང་དུས་གསུམ་པོ་ཙམ་ཙམ་ཞིག་ཡོད་ཁན་ཚང་མ་དུས་གསུམ་མི་ཁག་ཚང་མ་བསྡུས་ཁྱོང་ན་སྡེ་ཁག་བརྒྱད་ཏེ་ན་སྤེལ་ཏེ་ནོག། ད་ཏེ་སྐོར་པོ་ང་ལ་ང་ཏང་ཀ་ཟུག་གི་དུས་གསུམ་སྡེ་ཁག་གི་ནང་བརྒྱད་ཏེ་ན་ཀ་ཟུག་སྤེལ་ཀྱག་ཏེ་ཚང་མ་ང་ལ་ཞུས་ཏེ་ང་ལ་དུས་གསུམ་མི་ང་ཏང་ཁག་བན་ཞིག་ཞུས་ཚར་ཏེ་ནོག། ཏེ་ཚང་མའི་ནང་ལྟ་ན་ཏེ་ནེ་རྒྱུས་ཆ་ཅེས་ཡོད། ང་ཏང་སྐད་ཡིག་གི་ནང་དུས་གསུམ་མི་ཁག་པོ་བརྒྱད་ཏེ་ན་ཅི་སྤེལ་ཏེ་ནོག་ཟེར་ཁན་ཨིན་ན་ཟུག་གི་ང་ཏང་རྟགས་འཇུག་གཞུང་ཁོ་རང་བེ་ན་ཏེ་ནེ་དུས་གསུམ་སྤྱི་བྱེ་བྲག་ཐོར་བུ་ཟེར་ཏེ་མིང་བཏགས་ཟེར་ཏེ་མེ་ནོག། ཏེ་ནེ་འི་བོ་ཁྱེར་ཏེ་ནང་དུས་རབས་20པའི་ནང་ཏེ་ནེ་ང་ཏང་སྡེ་དགེ་བླ་མ་ནོར་བུ་བསྟན་འཛིན་ཞུ་ཁན་བོས་དུས་གསུམ་པ་སྤྱི་བྱེ་བྲག་ཐོར་བུ་ཟེར་ཏེ་ཁག་གསུམ་མི་ནང་སྤེལ་ཏེ། ཏེ་ནེ་དག་ས་ང་ཏང་བརྡ་སྤྲོད་འཛམ་གླིང་རྒྱན་གཅིག་པའི་ནང་ཝཱ་ར་ཎ་སི་རྒན་པདྨའི་རྒྱལ་མཚན་ནེ་དུས་གསུམ་མི་ཁག་པོ་ཁྱེར་ཏེ་ནང་འི་ཟུག་གི་བརྒྱད་ཏེ་ན་སྤེལ་མཛད་དེ་འདུག་པ། སོང་པ་ཏེ་སྐོར་པོ་ང་ལ་ངས་དུས་གསུམ་མི་ཁག་ཏེ་ནེ་བདུན་པོ་ཞུས་ཚར་ཏེ་ནོག། ཏེ་ན་ངེ་ཞེ་གཟིགས་ན་ཏེ་ནེ་ཀ་ཟུག་ཤེས་སྤེལ་ཏེ་ནོག་ཅི་སྤེལ་ཏེ་ནོག་ཟེར་ཁན་པོ་ཚང་མ་གསལ་པོ་ཆ་ཅེས་ཡོད། ད་འི་ཀ་ཡང་སྐྱར་ཞུ་མ་དགོས་ས། ད་དུས་གསུམ་མི་ཁག་བརྒྱད་ཏེ་ནང་ནེ་སྡེ་ཚན་བརྒྱད་ཏེ་ནང་ནེ་ད་ཐ་མ་བོ་ཁྱེར་ཏེ་ནང་དུས་གསུམ་བྱེ་བྲག་ཆ་འདྲ་བ་ཟེར་ཏེ་ནོག། དུས་གསུམ་བྱེ་བྲག་ཆ་འདྲ་བ། ད་དུས་གསུམ་བྱེ་བྲག་ཆ་འདྲ་བའི་དཔེར་བརྗོད་པོ་ཁྱེར་ཏེ་ནང་དུས་གསུམ་བྱེ་བྲག་དངོས་ནང་ཏེ་ནེ་སྔོན་འཇུག་ཐོབ་ཚུལ་པོ་ཧ་ལམ་མཚུངས་པ་ཞིག་ཡོད་དེ་ནོག། འི་བོ་དུས་གསུམ་བྱེ་བྲག་དངོས་ནང་བདེན་པའི་འི་བོ་མཚུངས་པ་ཞིག་ཁོ་རང་དཔེར་བརྗོད་པོ་སྔོན་འཇུག་ཐོབ་ཚུལ་ལ་མཚུངས་པ་ཞིག་འདུག། ད་མཚུངས་པ་ཅི་འདུག་ཟེར་ན། ད་དུས་གསུམ་བྱེ་བྲག་ཆ་འདྲ་བ་ནང་དུས་གསུམ་བྱེ་བྲག་གཉིས་ཀ་མཚུངས་པ་ཁོང་གཉིས་ཀ་ཙོགས་ཡོད་ཁན་མཚུངས་པའི་ཆ་ཅི་འདུག་ཟེར་ན། དུས་གསུམ་བྱེ་བྲག་ཡིན་ན་མ་འོངས་པ་ནང་འདས་པ་གཉིས་ཀ་སྔོན་འཇུག་ཡོད་ཁན་ད་ལྟ་བ་དང་སྐུལ་ཚིག་གཉིས་ཀ་སྔོན་འཇུག་མེད་ཁན་བོ་ནོག། ཏེ་ན་ཙོགས་འི་བྱེ་བྲག་ཆ་འདྲ་བའི་ནང་ཏེ་ནེ་མ་འོངས་པ་ནང་འདས་པ་གཉིས་ཀ་སྔོན་འཇུག་འབྲི་ཅེས། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མི་འབྲི་ཅེས། འོ་ཏེ་ཀ་ནེ་བསམ་བློ་བཏང་རང་ཏེ་ནེ་དུས་གསུམ་བྱེ་བྲག་དངོས་དང་དུས་གསུམ་བྱེ་བྲག་ཆ་འདྲ་བ་གཉིས་ཀ་སྔོན་འཇུག་ཐོབ་ཚུལ་བོ་འོ་ཏེ་ཟུག་མཚུངས་པ་ཞིག་རག་ག། ད་འི་ཀ་མི་མཚུངས་པའི་ཆ་བོ་ཅི་ཀྱག་ཟེར་ན། ད་དུས་གསུམ་བྱེ་བྲག་དངོས་པ་ཁྱེར་ཏེ་ན་མ་འོངས་པ་ནང་འདས་པ་གཉིས་ཀ་བ་སྔོན་འཇུག་ཡིན་ནོག། མ་འོངས་པའི་སྔོན་འཇུག་བ་སྔོན་འཇུག་ཁོ་ན་ཡིན་ནོག། འདས་པའི་སྔོན་འཇུག་པ་ད་བ་སྡེ་མེད་ན་བ་སྡེ་ཡིན་ན་བ་སྔོན་འཇུག་འཇུག་པ་མ་ནོག། མིང་གཞིའི་ཡི་གེ་བོ་བ་སྡེ་ཡིན་ན་བ་སྔོན་འཇུག་འཇུག་པ་མ་ནོག། རང་གི་རང་ལ་སྔོན་འཇུག་འཇུག་པ་མ་ནོག་པ། སྡེ་པ་གཅིག་པའི་གཅིག་པ། ཏེ་མ་ནེ་འདས་པའི་སྔོན་འཇུག་པ་བ་སྔོན་འཇུག་ཡིན་ནོག། ད་འི་ཀ་བྱེ་བྲག་ཆ་འདྲ་བའི་མ་འོངས་པ་ནང་འདས་པའི་སྔོན་འཇུག་པོ་ཅི་འདུག་ཟེར་ན། མ་འོངས་པ་ནང་འདས་པ་གཉིས་ཀའི་ཀ་སྔོན་འཇུག་མ་འཇུག་ཁན། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཁན། འོ་ཏེ་བོའི་ཆ་ནེ་ཏེ་ནེ་དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བའི་གཉིས་ཀའི་ཁྱད་པོ་ཏེ་བོ་འདུག། སོང་པ་ང་ཏང་འི་ཀ་ནེ་ཅི་རྒྱུས་ཆ་དགོས་ས་ནོག་ཟེར་ན། དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀ་མཚུངས་པ་བོ་ཅི་འདུག། ཁོང་གཉིས་ཀ་སྔོན་འཇུག་ཐོབ་ཚུལ་ད་མཚུངས་པ་བོ་ཅིའི་ཆ་ནེ་མཚུངས་པ་འདུག། ཏེ་ནེ་དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀ་མཚུངས་པ་མེད་ཁན་ཙོགས་མེད་ཁན་བོ་ཅི་འདུག་ཟེར་ཁན་བོ། འོ་ཏེ་བོ་ང་ཏང་འི་ཀ་རྒྱུས་ཆ་ན། ཏེ་ནེ་ཏེ་གཉིས་ཀའི་དཔེར་བརྗོད་པོ་ལ་མོ་ང་ཏང་རྒྱུས་ཆ་ཅེས་ནོག། ད་འི་ཀ་དུས་གསུམ་བྱེ་བྲག་ཆ་འདྲ་བའི་ཀ་ཅི་འདུག་ཟེར་ན། ཁོའི་སྔོན་འཇུག་ཐོབ་ཚུལ་བོ་ཅི་འདུག་ཟེར་ན། མ་འོངས་པ་སྔོན་འཇུག་མ་ངེས་ཟེར་དང་། མ་འོངས་པ་ནང་འདས་པ་གཉིས་ཀ་སྔོན་འཇུག་མ་འབྲི་ཅེས། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཟེར་དོ་འི་ཀ། འི་ཀ་མ་འོངས་པ་སྔོན་འཇུག་མེད་ཁན། ད་ལྟ་བ་སྔོན་འཇུག་མེད། མ་འོངས་པ་སྔོན་འཇུག་མ་ངེས་པ། འདས་པ་སྔོན་འཇུག་མ་ངེས་ཟེར་ན། འདས་པ་སྔོན་འཇུག་ཡིན་ན་མ་སྔོན་འཇུག་ཡིན་འབྲི་དགོས་ས་ནོག། མ་འོངས་པ་ནང་འདས་པ་གཉིས་ཀ་མ་སྔོན་འཇུག། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཁན། འོ་ཏེ་བོའི་ཆ་ནེ་དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀ་མཚུངས་པ་འདུག། ད་སྐུལ་ཚིག་པའི་ཀ་ཏེ་ནེ་སྔོན་འཇུག་མེད། སྐུལ་ཚིག་ཡང་ཏེ་ནེ་སྔོན་འཇུག་མེད་ཁན། སྐུལ་ཚིག་མེད། ཡང་འཇུག་ཡོད་པས་མ་ཁྱབ་ཟེར་རང་ད། སྐུལ་ཚིག་པེ་ཀ་ཡང་འཇུག་ཐོབ་ས། ཡང་འཇུག་ས་ས་ནི་ག་ང་བ་མར་ཐོབ་ཟེར་ནོག། ག་ང་བ་མ་ཡོད་ན་ཡང་འཇུག་ས་འཇུག་འདྲེ་ན་འདྲེ་ནོག། དེ་ནས་ན་ར་ལ་ད་ཡང་འཇུག་ཡོད་ནོག། ད་ནི་དེ་ནས་ན་ར་ལ་སྟེང་རྗེས་འཇུག་ན་ར་ལ་སྟེང་ནས་ཡང་འཇུག་ད་ཡང་འཇུག་འཇུག་ནོག་པ། སོང་པ་དེ་ཀ་དེ་ནས་ང་ཏང་སྐུལ་ཚིག་པེ་ཀ་ཡང་འཇུག་འབྲི་ཅེས་མ་ནས་ཚང་མའི་ཀ་ཡང་འཇུག་འབྲི་དགོས་ས་མ་ནོག་ཟེར་ནོག། ད་དུས་གསུམ་བྱེ་བྲག་ཆ་འདྲ་བའི་དཀྱིལ་ལི་མིང་གཞིའི་ཡི་གེ་བོ་ཅི་ཀྱག་ཟེར་ན། མིང་གཞིའི་ཡི་གེ་ཁྱེར་ཏེ་ན་རྐྱང་པ་གཅིག་པོ། རྐྱང་པ་མ་ནས་མགོ་ཅན་འདོགས་ཅན་མེད་ཟེར་ནོག། སོང་པ་མིང་གཞིའི་ཡི་གེ། སོང་པ་ཡི་གེ་ནས་ཡི་གེ་ནས་དུས་གསུམ་བྱེ་བྲག་ཆ་འདྲ་བའི་སྔོན་འཇུག་ཐོབ་ཚུལ་ལི་ཚིར་ཀ་ག་ཟུག་ཞིག་ཡོད་ཟེར་ཁན་བོ་ང་ཏང་ཡི་ག་གོ་མ་བསམ་པ་བཏང་ཅེས། མ་འོངས་པ་ནང་འདས་པ་གཉིས་ཀ་མ་སྔོན་འཇུག། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཁན། འོ་དེ་བའི་ཆ་ནས་དེ་ནས་དུས་གསུམ་བྱེ་བྲག་ནང་མཚུངས་པ་ར། ད་དུས་གསུམ་བྱེ་བྲག་ནང་མི་མཚུངས་པའི་ཆ་བོ་ཅི་རག་ཟེར་ན། མ་འོངས་པ་འདས་པ་གཉིས་ཀ་དུས་གསུམ་བྱེ་བྲག་ག་བ་སྔོན་འཇུག། བྱེ་བྲག་ཆ་འདྲ་བ་ཁྱེར་ཏེ་ན་མ་སྔོན་འཇུག་ཡིན་ནོག། སོང་པ་དེ་ཟུག་ཡི་གེ་ནས་ད་དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་ཟེར་ཁན་བོ་ཁྱད་པོ་པེ་ངན་ཅེ་ར། ད་ཡི་ག་ཅི་འདུག་ཟེར་ན། དེ་ནས་ང་ཏང་གོ་རྒན་པདྨའི་རྒྱལ་མཚན་ནི་ཁྱེར་ཏེ་ནང་དུས་གསུམ་བྱེ་བྲག་ཆ་འདྲ་བ་ཟེར་ཁན་བོ་ཁོའི་སྔོན་འཇུག་ཐོབ་ཚུལ་བོ་ག་ཟུག་ཞིག་ཡོད་ཟེར་ཁན་བོ་དག་ས་ང་ལ་ཞུས་ཁན་བོ་རྒན་པདྨའི་རྒྱལ་མཚན་ནི་དེ་ནས་བརྡ་སྤྲོད་འཛམ་གླིང་རྒྱན་གཅིག་ཞུ་ཁན་བོའི་ནང་དེ་ནས་དེ་བོ་ངོ་སྤྲོད་མཛད་དེ་འདུག་བ། མ་འོངས་འདས་ལ་སྔོན་འཇུག་ཡོད་ལོ། མ་འོངས་པའི་བྱ་ཚིག་ནང་འདས་པའི་བྱ་ཚིག་པེ་ཀ་སྔོན་འཇུག་འབྲི་ཅེས། སྔོན་འཇུག་པོ་མ་སྔོན་འཇུག་ཡིན་ནོག་པ། དེའང་ཕོ་ལ་གཞན་འཇུག་ཅིང་། དེའང་ཕོ་ལ་གཞན་འཇུག་ཅིང་ཟེར་རང་དེ་ནས་མ་འོངས་པ་ནང་འདས་པའི་སྔོན་འཇུག་པོ་ཁྱེར་ཏེ་ནང་སྔོན་འཇུག་ཕོའི་སང་དེ་ནས་སྔོན་འཇུག་གཞན་ཅིག་འཇུག་ཁན་ཅིག། དག་ས་ཡི་ག་དུས་གསུམ་བྱེ་བྲག་ཆ་འདྲ་བའི་མ་འོངས་པ་ནང་འདས་པ་གཉིས་ཀའི་སྔོན་འཇུག་པོ་ཁྱེར་ཏེ་ན་མ་སྔོན་འཇུག་པོ་ཡིན་ནོག་པ། ད་ལྟ་སྐུལ་ཚིག་སྔོན་འཇུག་མེད་ཟེར། དུས་གསུམ་བྱེ་བྲག་ཆ་འདྲ་བའི་ད་ལྟ་བའི་སྐུལ་ཚིག་པོ་ནང་ད་ལྟ་བ་ནང་སྐུལ་ཚིག་གཉིས་ཀ་དེ་ནས་སྔོན་འཇུག་མེད་ཁན། སོང་པ་འོ་དེ་བའི་ཀ་ནས་དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀྱི་ཁྱད་ཟེར་ཁན་བོ་ག་ཟུག་ཞིག་རག་ཟེར་ཁན་བོ་མཚུངས་པ་ག་ཟུག་རག། རྩོད་གཞི་ཅན་གྱི་དུས་གསུམ་སྟེ། ད་ཡི་བ་ཁྱེར་ཏེ་ན་ཡང་བྱ་ཚིག་པེ་ཀ་སྔོན་འཇུག་ཐོབ་ཚུལ་ཨི་ཟུག་ཡོད་ཟེར་གི་མཁས་པ་འོ་ནས་ཙེག་ཅིག་དེ་ནས་འདོད་ཚུལ་སོ་སོ་འདུག་ཟེར་ཏེ་སོང་པ། འོ་དེ་བ་ཁྱེར་ཏེ་ན་ང་ཏང་ཅི་འདུག་ཟེར་ན་དུས་གསུམ་བྱེ་བྲག་ཆ་འདྲ་བ་ཟེར་ཏེ། ད་དུས་གསུམ་བྱེ་བྲག་ཆ་འདྲ་བའི་ཁྱེར་ཏེ་ན་དཔེར་བརྗོད་པོ་ཅི་འདུག་ཟེར་ན། བྱེ་བྲག་ཆ་འདྲ་བའི་དཔེར་བརྗོད་པོ་ཁྱེར་ཏེ་ན། ད་རེས་ང་ལ་ཞུས་མ་འོངས་པ་ནང་འདས་པ་གཉིས་ཀ་མ་སྔོན་འཇུག། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཁན་བོ་དེ་ནི་བྱེ་བྲག་ཆ་འདྲ་བ་ཡིན་ཞུས་པ་སང་། ཨི་ཀ་མ་འོངས་པ་ང་ཏང་རྣ་མཆོག་ག་ཉན་ཟེར་ཁན་ཅིག་འདུག་བ། རྣ་བའི་ཐོས་པར་བྱེད་པ་ཉན་བྱ་ཟེར་ཁན་ཅིག་འདུག་བ། ཡིན་ན་ཟུག་གི་ང་ཏང་སྐད་ཡིག་གི་ནང་མ་སྔོན་འཇུག་གི་མ་སྔོན་འཇུག་ཅན་ནི་བྱ་ཚིག་ཅན་ཡིན་ན་ཧ་ལམ་དུས་གསུམ་ཁྱབ་མཉམ་ཡིན་ནོག། ང་ཏང་རྟགས་འཇུག་གི་རྩ་བའི་ནང་ཤིན་ཏུ་མོ་ནི་ཉམས་ཕྱིར་རོ་ཟེར་ཏེ་མེད་ར། ཤིན་ཏུ་མོ་ཁྱེར་ཏེ་ན་སྔོན་འཇུག་མ་ཡིན་ནོག་པ། སོང་པ་ཁོས་དུས་གསུམ་མ་སྔོན་འཇུག་ཐོབ་ཚུལ་པོ་ཅི་ནོག་ཟེར་ན་ཁོ་ཧ་ལམ་དུས་གསུམ་གཟུགས་མི་འགྱུར་ཁན། དངོས་པོ་བདག་གཞན་དེ་ནི་དུས་གསུམ་ཚང་མའི་ཀ་དེ་ནི་གཅིག་མཚུངས་སུ་འཇུག་ཁན་བོ་སྔོན་འཇུག་མ་འཇུག་ཚུལ་བོ། ཁོའི་འགྲོ་སྟངས་པོ་སྔོན་འཇུག་ཐོབ་ཚུལ་པོ་དེ་བོ་ཀྱག། ད་བར་བར་ལ་དེ་ནས་སྔོན་འཇུག་མ་དེ་དུས་གསུམ་ཁྱབ་མཉམ་མ་ཡིན་ཁན་ནི་བྱ་ཚིག་རིགས་ཁ་ཅིག་ཀྱག། དཔེར་ན་ཡི་ཙོགས་ཉན་བྱ་ཟེར་ཁན་བོ་འོ་དེ་ནོག་འདུག་བ། སོང་པ་དུས་གསུམ་བྱེ་བྲག་ཆ་འདྲ་བའི་མ་འོངས་པ་ནང་འདས་པ་གཉིས་ཀའི་ཀ་མ་སྔོན་འཇུག་འདུག་བ། ཉན་བྱ་ཟེར་ཏེ་མ་འོག་ཉན་ན་ཉན། དེ་ནས་ད་ལྟ་བའི་དུས་གསུམ་བྱེ་བྲག་ཆ་འདྲ་བའི་ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཟེར་ཏེ་ནོག་པ། ཉན་བྱེད་ཉོན་ཅིག་ཟེར་ཁན་གཉིས་ཀའི་ཀ་སྔོན་འཇུག་མི་རུ་བ། ཉན་བྱ་ཉན་བྱེད་ཉན་ཉོན་ཅིག། སོང་པ་ཨི་བོ་ཁྱེར་ཏེ་ནང་དེ་ནས་དུས་གསུམ་བྱེ་བྲག་ཆ་འདྲ་བའི་དེ་ནས་ང་ཏང་དཔེར་བརྗོད་ཅིག་ཡིན་ནོག། སོང་པ་ད་རེས་ང་ལ་དུས་གསུམ་བྱེ་བྲག་ཆ་འདྲ་བ་ཁྱེར་ཏེ་ན་སྔོན་འཇུག་ཐོབ་ཚུལ་བོ་ག་ཟུག་ཞིག་ཡོད་ཟེར་ག་དེ་ན་ནང་བཞིན་ནི་དཔེར་བརྗོད་པོ་འདུག་བ། དེ་ནས་ང་ཏང་དབུ་ཞྭ་མནབས་པ་ཟེར་ན་མནབས། མ་འོག་ན་བ་མནབས། མ་འོངས་པ་ད་ལྟ་བ་མནབས། ཨི་ག་མནབས་པར་བྱེད་ཟེར་ཡི་གེ་ཅིག་ཅིག་ཆ་དེ་འདུག། མནབས་བྱེད་ཟེར། འདས་པའི་བྱ་ཚིག་ག་མ་འོག་ན་བ་ས་མནབས། སྐུལ་ཚིག་ག་ན་ན་རོ་ནོ་བ་ས་ནོབས་ཟེར་འདུག་བ། དེ་ན་ཙོགས་ཡང་ནོད་བྱ་དོ་ང་དང་བསླབ་བྱ་དང་སྡོམ་པ་སོགས་དེ་ནི་ཡོང་བ་ནོད་པ་ལེན་པ། ལེན་པ་མ་འོངས་ནོ་དོ་ནོད་བརྗོད་ནོག་པ། ད་ནོད་བྱ་མ་འོངས་པ་མ་བྱ་ཚིག་པ་ནང་འདས་པའི་བྱ་ཚིག་པའི་ཀ་ཡང་མ་སྔོན་འཇུག་ཡོད་མཁན་མ་འོངས་ནོ་དོ་ནོད། ད་ལྟ་བ་ན་ནོ་དོ་ནོ་དོ་ནོད་ཟེར་དོ། སྐུལ་ཚིག་པའི་ཀ་དེ་ནི་ན་རོ་ནོ་ས་ནོ་ཟེར། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་མཁན། མ་འོངས་པ་ནང་འདས་པ་གཉིས་ཀ་མ་སྔོན་འཇུག་ཡོད་མཁན། སོང་པ་འོ་ཙོགས་ཤིག་ག་ང་དང་ཧི་ཙོགས་དཔེར་བརྗོད་ཅིག་གི་ནི་དེ་ནི་ང་དང་དུས་གསུམ་བྱེ་བྲག་ཆ་འདྲ་བ་ཟེར་མཁན་པོ་ག་ཟུག་ཞིག་ཡིན་ཟེར་མཁན་པོ། ད་རེས་ང་ལ་ངས་དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀ་གཉིས་ལ་མཚུངས་པ་ཙོགས་པོ་ཅི་ཀྱག་སྔོན་འཇུག་ཐོབ་ཚུལ་པོ་མི་མཚུངས་པ་ཅི་ཀྱག་ཟེར་མཁན་ང་ལ་དེ་ནི་གསལ་ཆ་ཞུས། ད་འི་ཙོགས་ཤིག་གི་ནི་དེ་ནི་དུས་གསུམ་ཁྱབ་མཉམ་དུས་གསུམ་བྱེ་བྲག་ཆ་འདྲ་བ་ཟེར་མཁན་པོ་ང་དང་ག་ཟུག་ཞིག་ཡོད། ང་དང་སྐད་ཡིག་གི་ནང་བྱ་ཚིག་པོ་འགྲོ་སྟངས་པོ་ག་ཟུག་སྔོན་འཇུག་ཐོབ་ཚུལ་པོ་ག་ཟུག་ཞིག་ཡོད་ཟེར་མཁན་པོ། ད་དེ་བོ་དེ་ཙམ་དེ་ག་ནི་རྒྱུས་ཆ་ཅེས་འདུག། དེ་ནི་འི་ཀ་ཡང་ང་དང་དུས་གསུམ་བྱེ་བྲག་ཆ་འདྲའི་ཁྱབ་མཐའ་གོ་བརྡ་རང་འཕྲོ་ཞུས་འདུག། འི་དོན་ཚན་འི་ཀ་ཁོང་ངི་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་པའི་ནང་། དེ་ནས་དུས་གསུམ་བྱེ་བྲག་ཆ་འདྲ་བའི་ནང་འབྲེལ་ཏེ་སྤེ་ར་ཁག་ཅན་གནད་འགག་ཅི་ཡོད་ཟེར་མཁན་པོ་ཡིན་ན་དོན་ཚན་ཁ་ཅིག་བྲིས་འདུག་བ། ཡིན་ཅེས་པོ་ང་ལ་ད་རེས་ང་ལ་ང་ད་དུས་གསུམ་བྱེ་བྲག་ཆ་འདྲ་བའི་སྔོན་འཇུག་མ་འོངས་པ་ནང་འདས་པ་གཉིས་ཀ་སྔོན་འཇུག་ཅི་ཐོབ་པ་ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་མཁན་ནི་དེ་འགྲོ་སྟངས་པོ་རྒྱུས་ཆ་ན། དེ་ནས་དུས་གསུམ་བྱེ་བྲག་ཆ་འདྲ་བ་ཟེར་མཁན་པོ་དེ་གོ་རྒྱུས་ཆ་ཅེས་ནོག། ད་འི་ཀ་ཡང་སྐྱོར་ཞུ་དགོས་ཤེས་མ་ནོག་པ། ཡིན་ནའང་འི་ཀ་འི་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་པའི་ནང་འཇུག་པའི་ནང་དུས་གསུམ་བྱེ་བྲག་ཆ་འདྲའི་སྐོར་པོ་ཡང་གནད་འགག་ཅིག་ཡིན་ན་སྤེ་ར་ཞིག་བྲིས་འདུག། ད་དེ་བས་ཅི་འདུག་ཟེར་ན། ད་དུས་གསུམ་བྱེ་བྲག་ཆ་འདྲ་བ་ཁྱེར་ཏེ་ནང་རྟགས་འཇུག་རྩ་བའི་ཤུགས་བསྟན་ཡིན་པའི་བྱ་ཚིག་ཉུང་ཤོས་ཤིག་ཡིན་འདུག། ད་རྟགས་འཇུག་རྩ་བའི་ཀ་ཡིན་ན་ཟུག་ང་དང་སྐད་ཡིག་གི་ནང་དུས་གསུམ་མི་རྣམ་གཞག་བྱ་ཚིག་གི་རྣམ་གཞག་བདག་གཞན་ནི་རྣམ་གཞག་པོ་ཁྱེར་ཏེ་ནང་སུམ་ཅུ་པ་ནང་རྟགས་འཇུག་གཉིས་སི་ནང་ནས་རྟགས་འཇུག་གཞུང་གི་བརྗོད་བྱ་ཞིག་གྱུར་ཏེ་ནོག། ད་རྟགས་འཇུག་གཞུང་གི་ནང་དེ་ནས་རྟགས་འཇུག་གཞུང་པོ་ཁྱེར་ཏེ་ནང་དོན་ཚན་གསུམ་སྤེ་ར་གསུམ་མི་ཀ་བཤད་ད་ནོག་པ། མིང་གཞིའི་རྟགས་ཀྱི་འཇུག་པ། སྔོན་འཇུག་རྟགས་ཀྱི་འཇུག་པ། རྗེས་འཇུག་རྟགས་ཀྱི་འཇུག་པ་ཟེར་ཏེ། ད་དེ་ནང་ནས་ཡང་དུས་གསུམ་མི་ཁག་བེད་ཅེས་པོ་སྔོན་འཇུག་རྟགས་ཀྱི་འཇུག་པ་ནོག། ད་སྔོན་འཇུག་རྟགས་ཀྱི་འཇུག་པ་བོ་ཁྱེར་ཏེ་ནང་རྟགས་འཇུག་གི་ནང་ཡང་དོན་ཚན་བཞི་ཀ་བགོ་ཚེ་བཤད་ད། ད་གང་ལ་འཇུག་པ། གང་གིས་འཇུག་པ། ཇི་ལྟར་འཇུག་པ། ཅི་ཕྱིར་འཇུག་པ་བཅས་བཞི་ཡོད་ད། སོང་པ། དེ་ནས་འི་དུས་གསུམ་མི་ཁག་པོ་ཀ་ཀ་བཤད་ད་ནོག་ཟེར་ན་སྔོན་འཇུག་རྟགས་ཀྱི་འཇུག་པའི་སྔོན་འཇུག་ཅི་ཕྱིར་འཇུག་པ་ཟེར་མཁན་པོ། ང་དང་སྐད་ཡིག་གི་ནང་སྔོན་འཇུག་གི་ཚིར་ཀ་ཅི་འཇུག་སྟེ་ནོག་ཟེར་མཁན། སྔོན་འཇུག་གི་ཚིར་ཀ་མང་པོ་ཞིག་ཧ་ལམ་ཐུན་མི་བསམ་པོ་རེ་མཛད་ཅེས་པོ་ད་ངས་འི་ཀ་འི་སྔོན་འཇུག་ནང་འབྲེལ་ཏེ་ང་ལ་སྤེ་ར་མ་མང་པོ་ཞུས་ཏེ་ཁག་ཁ་ཅིག་ཡིན་ན། ང་དང་སྐད་ཡིག་གི་ནང་སྔོན་འཇུག་ཅི་མཛད་ཀྱག་ཟེར་མཁན་ནང་འབྲེལ་ཏེ། ད་སོང་པ་སང་ད་བྱ་ཚིག་ཅིག་ག་སྔོན་འཇུག་བཅུག་པ་རང་དེ་སྔོན་འཇུག་པའི་ནུས་པ་གཙོ་བོ་ཅི་ཀྱག་ཟེར་ན་དུས་གསུམ་པའི་ཅེས་པོ་ཁྱེར་ཏེ་ནང་དེ་སྔོན་འཇུག་པའི་ཀ་མང་ཆེ་ཁག་ཡོད་ཀྱག། སོང་པ་སང་དེ་ནས་འི་རྟགས་འཇུག་རྩ་བ་སྔོན་འཇུག་ཅི་ཕྱིར་འཇུག་པའི་གཞུང་དཔེར་ན་ཕོ་ནི་ཅི་ག་རྩ་བ་ཕོ་ནི་འདས་དང་གཞན་སྒྲུབ་ཕྱིར། མ་ནིང་གཉིས་ཀ་ད་ལྟར་ཕྱིར། མོ་ནི་ད་ལྟ་མ་འོངས་ཕྱིར། ཤིན་ཏུ་མོ་ནི་ཉམས་ཕྱིར་རོ་ཞུ་ག་ནས་དེ་ནས་རྟགས་འཇུག་རྩ་བའི་ཀ་དེ་ནས་དུས་གསུམ་བདག་གཞན་ཚང་མ་བཤད་ག་ནས་ད་དེ་ཀ་ཁྱེར་ཏེ་ནང་ད་དེ་རྟགས་འཇུག་རྩ་བ་བའི་ཀ་ང་དང་སྐད་ཡིག་གི་ནང་ཡོད་མཁན་ནི་དུས་གསུམ་མི་རྣམ་གཞག་ཚང་མ་དེ་ཀ་རྩ་བའི་དངོས་སུ་བཤད་ཀ་ཟེར་ན་རྩ་བའི་དངོས་སུ་བཤད་དེ་མི་རུང་བ། གཅིག་ད་སྔོན་འཇུག་མ་ནི་མེད་མཁན་ནི་དུས་གསུམ་པོ་དེ་རྩ་བའི་ཀ་དངོས་སུ་མ་ནི་མ་བཤད་ད་ནོག། སྔོན་འཇུག་མེད་མཁན་ནི་དུས་གསུམ། དཔེར་ན་དུས་སང་ཀའི་ཀ་སྔོན་འཇུག་མེད་མཁན་བྱ་བྱེད་བྱས་བྱོས་ཟེར་ན། འོ་དེ་དུས་སང་ཀའི་ཀ་སྔོན་འཇུག་མེད་མཁན་ནོག་པ། སོང་པ་དེ་ཙོགས་སྔོན་འཇུག་མ་ནི་མེད་མཁན་ནི་དེ་ནས་འོ་དེ་དུས་གསུམ་པོ་ཁྱེར་ཏེ་ན་རྟགས་འཇུག་རྩ་བའི་དེ་ནས་ཤུགས་བསྟན། དུས་གསུམ་མི་རྣམ་གཞག་ཟེར་ན་འགྲིག་འདུག་བ། ད་རྟགས་འཇུག་གི་རྩ་བའི་ཀ་དངོས་བསྟན་ནི་དེ་ནས་དངོས་སུ་བཤད་མཁན་ནི་དེ་ནས་དུས་གསུམ་པོ་ཁྱེར་ཏེ་ན་སྔོན་འཇུག་ཡོད་མཁན་ནི་དུས་གསུམ། དེ་ནང་ནས་སྔོན་འཇུག་ཡོད་མཁན་ནི་དུས་གསུམ་མང་ཤོས་པོ་ཀ་ཆ་སྐོར་པོ་ཡོང་བ་དེ་པོ་ཁྱེར་ཏེ་ན་རྩ་བའི་ཀ་དངོས་སུ་བཤད་པ་སང་། དག་ས་འི་ཀ་དུས་གསུམ་བྱེ་བྲག་ཆ་འདྲ་བ་ཁྱབ་བྱེ་བྲག་ཆ་འདྲ་བ་ཟེར་མཁན་དག་ས་འི་ཀ་ཁྱེར་ཏེ་ན། དེ་ཀ་རྟགས་འཇུག་རྩ་བའི་ཤུགས་ལ་བསྟན་པ་སང་། ཡིན་ན་འི་བ་བྱ་ཚིག་ཉུང་ཤོས་ཉུང་ཙིག་མ་ནི་མེད་ཀྱག་ཞུས་ཏེ་ནོག། འོ་དེ་འི་ཀ་བཤད་དོ། བྱེ་བྲག་ཆ་འདྲ་ནི་རྟགས་འཇུག་རྩ་བའི་ཤུགས་བསྟན་ཡིན་པས་བྱ་ཚིག་ཉུང་ཤོས་ཡིན་ཟེར་དོ། ད་གཉིས་པ་བའི་ཀ་ཅི་འདུག་ཟེར་ན། དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀའི་མཚུངས་པ་ཙོགས་ཅི་ཡོད་ཟེར་ན། བྱེ་བྲག་དངོས་ལྟར་མ་འོངས་པ་དང་འདས་པ་གཉིས་ལ་སྔོན་འཇུག་ཕོ་བ་ཡིག་ལ་ཞན་པས་ལོ། ད་དུས་གསུམ་བྱེ་བྲག་དངོས་ཡིན་ན། དུས་གསུམ་བྱེ་བྲག་ཡིན་ན། ད་དུས་གསུམ་བྱེ་བྲག་མིང་པོ་ཁོ་རང་སྔོན་འཇུག་ལྔའི་ནང་ནས་བ་སྔོན་འཇུག་པོ་དམིགས་བསལ་དུ་བྱེ་བྲག་ཏུ་སྤེལ་ཏེ་བཤད་པ་སང་དུས་གསུམ་བྱེ་བྲག་ཟེར་ཏེ་མིང་བཏགས་ཏེ་ནོག་སོང་པ་དུས་གསུམ་བྱེ་བྲག་གི་སྔོན་འཇུག་ཐོབ་ཚུལ་བོ། མ་འོངས་པ་ནང་འདས་པ་གཉིས་ཀ་བ་སྔོན་འཇུག་ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མ་ནི་མེད་མཁན་བོ་དུས་གསུམ་བྱེ་བྲག་གི་ཁག་པོ་ནོག་ད་དག་ས་ཡི་ཀ་བྱེ་བྲག་ཆ་འདྲ་བས་ན་ཅི་ཀྱག་ཟེར་ན་མ་འོངས་པ་ནང་འདས་པ་སྔོན་འཇུག་ཡོད་ཀྱག་ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཀྱག་འོ་དེ་བའི་ཆ་ནས་དེ་ནས་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀ་མཚུངས་པ། ད་མི་མཚུངས་པ་ཅི་འདུག་ཟེར་ན། ཡི་གེ་དོ། མ་འོངས་པ་ནང་དག་ས་བྱེ་བྲག་ཆ་འདྲ་བས་ན། དུས་གསུམ་བྱེ་བྲག་ཆ་འདྲ་བས་ན། དེ་ནས་མ་འོངས་པ་ནང་འདས་པའི་བྱ་ཚིག་གཉིས་ཀ་སྔོན་འཇུག་ཕོ་བ་ཡིག་ལ་ཞན་པའི་ཡང་སྔོན་འཇུག་གཞན་མ་ཞིག་དང་སྔོན་འཇུག་མ་འཇུག་པ་སང་། སོང་པ་སང་ཨི་དོན་དག་སྔོན་འཇུག་སོ་སོ་ཞིག་མ་ནེ་ཨིན་ན་ཟུག་དུས་སི་ཀ་སྔོན་འཇུག་ཡོད་མཁན་པོ་ཙོགས་ཤིག་ར། སོང་པ་སང་འོ་དུ། དུས་གསུམ་བྱེ་བྲག་ནང་བྱེ་བྲག་ཆ་འདྲ་བ་གཉིས་ཀའི་ནང་མཚུངས་པ་འོ་དུ་ཡོད་ཟེར་ཏེ་ནོག་བྱེ་བྲག་དངོས་ལྟར་ད་ལྟ་བ་ལ་སྔོན་འཇུག་དང་ཡང་འཇུག་གཉིས་ཀ་མེད་པས་ཁྱབ། དུས་གསུམ་བྱེ་བྲག་གི་ཀ་ད་ལྟ་བའི་ལ་བྱ་ཚིག་པའི་ཀ་སྔོན་འཇུག་ནང་ཡང་འཇུག་མེད་ཀྱག་ཨི་དུས་གསུམ་བྱེ་བྲག་ཆ་འདྲ་བའི་ནང་ད་ལྟ་བའི་བྱ་ཚིག་པའི་ནང་། ད་ལྟ་བའི་བྱ་ཚིག་པའི་ཀ་སྔོན་འཇུག་ནང་ད་ལྟ་བ་ལ་གཉིས་ཀ་མེད་ཟེར་ར་ཙོགས། སྔོན་འཇུག་རྗེས་འཇུག་སྔོན་འཇུག་ནང་དེ་ནས་ཡང་འཇུག་གཉིས་ཀ་མེད་ཀྱག་ཟེར་ཏེ་ནོག་དེ་ནས་སྐུལ་ཚིག་ལ་སྔོན་འཇུག་མེད་པ་ཅི་གསུངས་ལྟར་ཡང་འཇུག་ཡོད་པས་མ་ཁྱབ་ཟེར་དོ། ད་དག་ས་ཡི་གེ་དུས་གསུམ་བྱེ་བྲག་སྤྱི་བཏང་ང་དང་སྐད་ཡིག་ན་དུ་སྐུལ་ཚིག་ག་སྔོན་འཇུག་པོ་མ་ཉུང་ཙེ་མ་ནེ་ཡོང་ཅེ་མན། སོང་པ་ཡི་ག་དུས་གསུམ་བྱེ་བྲག་ནང་དེ་ནས་བྱེ་བྲག་ཆ་འདྲ་བའི་སྐུལ་ཚིག་གཉིས་ཀ་སྔོན་འཇུག་མ་ནེ་མེད་ཀྱག་ཡང་འཇུག་པོ་དེ་ནི་ཚང་མའི་ཀ་ཁོ་ཡང་འཇུག་འཇུག་ས་ཞིག་ག་དེ་ནི་ཡང་འཇུག་འབྲི་ཅེས་མ་ནེ་སྐུལ་ཚིག་པ་ཡང་འཇུག་ཚང་མ་ཡོད་པའི་ཁྱབ་པ་མ་ནོག་ཟེར་ནོག་ད་དུས་གསུམ་བྱེ་བྲག་ཆ་འདྲ་བའི་མིང་གཞི་ཡི་གེ་བོ་ཅི་འདུག་ཟེར་ན་རྐྱང་པ་གཅིག་པུ་འདུག་ཨ་ཟེར་ནོག་དུས་གསུམ་བྱེ་བྲག་ཆ་འདྲ་བའི་མིང་གཞི་བོ་མགོ་ཅན་མེད་འདོགས་ཅན་མེད་རྐྱང་པ་ཁོ་ན་ཡིན་པའི་ཁྱབ་ཟེར། ད་སོང་པ་དུས་གསུམ་བྱེ་བྲག་ཆ་འདྲ་བའི་དཔེར་བརྗོད་ཅིག་བྲིས་རང་ར་མགོ་ལ་མགོ་ས་མགོ་ནང་དེ་ནས་ཡ་བཏགས་ར་བཏགས་ལ་བཏགས་ཟེར་མཁན་ཚང་མ་མགོ་ཅན་ནང་འདོགས་ཅན་པོ་ཁྱེར་ཏེ་ནང་དུས་གསུམ་བྱེ་བྲག་ཆ་འདྲ་བའི་དེ་ནས་དཔེར་བརྗོད་དེ་མིང་གཞི་ཡ་འཇུག་ག་མེད་ཀྱག་སོང་པ་མིང་གཞི་བོ་གི་བོ་རྐྱང་པ་ཞིག་ཡིན་ནོག་ཟེར་ནོག་བྲིས་རྣམས་དང་ཕྱག་མཚན་རྣམས་ལྟ་བུའི་རྟགས་སྦྱར་བྲིས་བ་འོག་སྣ་མ་རྣམས་བྲིས་པ་ལག་ལེན་ཆ་ཤས་ཙམ་ཡོད་ཟེར། ད་ཡང་ཨི་ད་ང་ད་བྱ་ཚིག་ཉུང་ཙེ་རེ་ཀ་མཁས་པ་ཁ་ཅིག་གི་འདོད་ཚུལ་ལོང་ཟིན་ཨི་བའི་རྟགས་སྦྱར་ཨི་ཟུག་ཤེས་འབྲི་དགོས་ས་ནོག་ཟེར་མཁན། དཔེར་ན་བྲིས་རྣམས་ཕྱག་མཚན་རྣམས་ཟེར་མཁན་པོ་མ་འོག་སྣ་མ་རྣམས་འང་འབྲི་ཀྱག་ཡིན་ན་མང་པོ་ཞིག་གིས་བ་འོག་ས་ད་ན་སྣ་མ་རྣམས་འབྲི་མཁན་ན་རྟགས་སྦྱར་བོ། དེ་ནས་ལག་ལེན་པོ་ཨིའུ་ང་དང་མང་རྒྱུན་བཀོལ་འདུག་ཟེར་ཏེ་ཡོང་འདུག་ཟེར་ནོག་སོང་པ་དེ་ཙོགས་ང་དང་སྐད་ཡིག་གི་ནང་ཧ་ལམ་དུས་གསུམ་མི་རྟགས་སྦྱར་ཀ་མཁས་པ་འོ་ནི་འདོད་ཚུལ་ཡོང་ཅེ་མན་ཉུང་ཙེ་རིག་ག་དེ་ནས་ཨི་ཙོགས་ཨིའུ་རྟགས་སྦྱར་ཨིའུ་འབྲི་དགོས་ས་ནོག་ཨི་རྟགས་སྦྱར་ཨི་ཙོགས་འབྲི་དགོས་ས་ནོག་ཟེར་ཁ་ཅིག་ཁ་ཅིག་དུས་གསུམ་རིག་ག་མ་ནེ་ཡོང་ཅེ་མན་སོང་པ་འོ་དུ་ཞུས་ཏེ་ནོག་ད་དུས་གསུམ་ཀུན་ལ་ཉུང་ཤོས་དང་རྟགས་སྦྱར་འདི་ཚང་མས་ཁས་ལེན་མི་ལེན་སོགས་བཟོ་ཅི་ཡིན་ཟོ། ད་དག་སའི་བྱེ་བྲག་ཆ་འདྲ་བ་དུས་གསུམ་པོ་བྱ་ཚིག་པོ་ཉུང་ཙེ་རིག་མ་ནེ་མེད་ཀྱག་དུས་གསུམ་མི་ཁག་གི་ནང་ནས། སོང་པ་སང་ཨི་བས་ན་དེ་ནས་མཁས་པ་ཀུན་ནི་རྟགས་སྦྱར་བོ་དུས་གསུམ་མི་རྟགས་སྦྱར་བོ་ཨི་ཙོགས་ཤིག་ནོག་ཨ་ཙོགས་ཤིག་ནོག་ཟེར་མཁན་ནི་འབྲི་སྟངས་ན་ཙ་ཡི་ཅིག་དེ་ནས་མཐུན་ན་མི་རུག་ཟེར་ཏེ་ནོག་འོ་དེ་ཙོགས་བཟོ་ཅི་བཟོ་ཅི་ཅན་ནི་དེ་ནས་བྱ་ཚིག་ཡང་སྔོན་འཇུག་ཐོབ་ཚུལ་བ་བཟོ་ཅི་འདུག་ཟེར་ཏེ་ནོག་སོང་པ་ཨི་བས་ཀ་ནས་དེ་ནས་ང་དང་དུས་གསུམ་བྱེ་བྲག་ཆ་འདྲ་བ་ཟེར་མཁན་པོ་ག་ཟུག་ཤིག་ཡོད། སོང་པ་ཨི་བོ་ནང་མཉམ་པོ་ང་དང་ད་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ངི་ན་དེ་ནས་ང་དང་དེ་བོ་རྒྱལ་ལ་ཅོས་ཏེ་གཞུང་བོ་རྒྱལ་ལ་ཅོས་ཏེ་ཧ་གོ་ཅེས་པའི་ང་དང་གོ་མེ་ཀ་དེ་ནས་ང་དང་བདག་གཞན་བྱ་ཚིག་གི་སྐོར་མ་བདེ་མོ་ཅོས་ཏེ་ཁག་གཉིས་ཅོས་ཏེ་ཞུས་ཏོ། དེའི་སྟེང་ནས་ང་དང་དངོས་པོ་བདག་གཞན་ནི་སྐོར་ཞུས་ཏོ། ཡང་ཁག་གཉིས་ཟེར་ན། དེ་ནས་དེ་ན་གཙོ་བོ་དེའི་སྟེང་ནས་བྱ་བྱེད་ལས་གསུམ་མི་སྐོར་པོ་ཡང་ང་དང་ཁག་ཅིག་ཞུས་ཏོ། དེ་ན་གཙོ་བོ་དེ་ནས་ང་དང་སྔོན་འཇུག་ལྔ་པའི་བྱེད་ལས་ཀུན་གསལ་རེའུ་མིག་ཟེར་སྔོན་འཇུག་ནང་འབྲེལ་ཏེ་དེ་ནས་སྤེ་ར་ཁག་ཅན་རིགས་དེ་ནས་ང་དང་དེ་ན་ཞུས་ཏོ། སོང་པ་ཨི་ཙོགས་དེ་ནས་ང་དང་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ངི་ན་དེ་ནས་དུས་གསུམ་ནང་བདག་གཞན་ནང་འབྲེལ་ཏེ་མ་ཨི་ཙོགས་པར་ཁག་བན་ཅིག་ཞུས་ཏོ། ཚང་མའི་ན་དེ་ནས་ང་དང་མགོ་མཇུག་ཚང་མ་ལྟ་ན་དེ་ནས་ཨི་དུས་གསུམ་མི་སྐོར་པོ་མ་གསལ་པོ་ཆ་ཆོད། དེ་ནས་ངས་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ངི་ན་ད་དུས་གསུམ་ནང་འབྲེལ་ཏེ་དེ་ཙམ་ཅིག་ཞུ་ཡིན། དེ་ཚང་མ་ལ་འཇུ་ལེ།